ܒܫܘܦܐ ܕܩܕܝܫܘܬܐ ܕܦܛܪܝܪܟܐ ܡܪܝ ܠܘܝܣ ܪܘܦܐܝܠ ܣܟܘ، ܘܒܫܘܬܦܬܐ ܕܟܢܫܐ ܡܫܝܚܝܐ، ܦܝܫܠܗ ܥܒܝܕܐ ܩܘܕܫܐ ܒܝܕܥܘܬܢܘܬܐ ܕܡܝܛܪܦܘܠܝܛܐ ܡܪܝ ܫܠܝܡܘܢ ܘܪܕܘܢܝ، ܘܒܫܘܬܦܬܐ ܕܕܝܪ̈ܝܬܐ ܚܬܘ̈ܬܐ ܙܥܘܪ̈ܐ، ܒܦܘܪܣܐ ܕܚܕܘܬܐ ܕܡܩܕܫܬܐ ܕܐܟܐ ܘܒܒܐ ܪܘܚܢܝܐ ܕܥܕܬܐ ܩܬܘܠܝܩܝܬܐ ܟܠܕܝܬܐ ܫܪܠ ܕܝ ܦܘܓܘ. ܘܐܗܐ ܓܘ ܥܕܬܐ ܕܡܪܝ ܝܘܣܦ ܓܘ ܦܢܝܬܐ ܕܟܪܕܐ ܓܘ ܒܓܕܕ. Good evening. We had a wonderful celebration. ܫܠܡܐ ܠܘܟܘܢ، ܐܕܝܘܡ ܥܒܕ ܠܢ ܚܕ ܙܘܝܚܐ ܪܒܐ ܫܦܝܪܐ ܓܘ ܥܘܡܪܐ ܕܡܪܝ ܝܘܣܦ. ܙܘܝܚ ܠܢ ܒܝܘܡܐ ܕܩܡ ܚܫܒܢܝ ܠܗ ܫܪܠ ܕܝ ܦܘܓܘ ܩܕܝܫܐ. ܩܪܝܒܘܬܗ ܡܢ ܐܠܗܐ ܩܡ ܥܒܕܐ ܠܗ ܩܪܝܒܐ ܡܢ ܐܢܫ̈ܐ، ܐܦܢ ܕܝܗܘܐ ܡܢ ܗܝܡܢܘܬܐ ܐܚܪܬܐ. ܠܗܕܟܐ ܙܘܝܚܐ ܐܕܝܘܡ ܪܒܐ ܝܗܘܐ ܫܦܝܪܐ، ܘܪܒܐ ܚܕܐ ܠܢ ܕܚܙܐ ܠܢ ܠܣܗܕܘܬܐ ܕܪܒܢܝܬܐ ܕܫܪܠ ܕܝ ܦܘܓܘ، ܕܫܩܠ ܠܗ ܗܝܡܢܘܬܐ ܒܐܘܪܚܗ ܘܩܕܝܫܘܬܗ. ܘܗܕܟܐ ܐܦ ܐܚܢܢ ܟܠܢ ܝܠܦ ܠܢ ܡܢܗ ܕܗܘܚ ܒܣܝܡ̈ܐ ܘܢܝܚ̈ܐ ܡܢ ܟܠܝܗܝ ܐܢܫ̈ܐ، ܐܢ ܡܢܝ ܕܗܘܝ، ܘܓܪܓ ܡܝܩܪܚ ܠܗܝ ܕܐܟܝ ܕܐܠܗܐ ܟܐ ܡܝܩܪ ܠܒܢܘܢ̈ܗ ܟܠܝܗܝ. والله ܐܕܝܘܡ ܟܠܢ ܗܘܠܢ ܚܕܝܐ ܘܦܨܝܚܐ ܒܐܘܐ ܝܘܡܐ، ܟܠܝܗܝ ܝܠܗ ܓܡܝܥܐ ܐܕܝܘܡ ܥܘܡܪ̈ܢܐ ܕܟܠܝܗܝ ܕܒܓܕܕ، ܓܘ ܚܕ مناسبة ܕܩܕܝܫ ܫܪܠ، ܕܦܝܫܠܗ ܝܘܡ 15/5 ܒܐܝܐ ܫܢܬܐ، ܦܦܐ ܩܡ ܥܠܢ ܠܗ ܩܕܝܫܐ. ܦܐ ܐܕܝܘܡ ܟܠܢ ܗܘܠܢ ܚܕܝܪ̈ܐ ܒܐܘܐ ܥܘܡܪܐ، ܘܛܠܒܘܚ ܡܢ ܐܠܗܐ ܒܠܟܐ ܕܦܝܫܘܚ ܕܘܟ ܕܐܘܐ ܩܕܝܫܐ ܘܦܠܛܘܚ ܘܚܠܨܐ ܐܝܐ ܓܘܡܐ ܕܝܠܗ ܓܘ ܒܓܕܕ ܘܓܘ ܥܝܪܩ ܟܠܗ. ܛܠܒܘܚ دائما ܨܠܘܬܐ ܘܨܘܡܐ. ܦܐ ܪܒܐ ܘܪܒܐ ܚܕܝܐ ܒܐܘܐ ܝܘܡܐ ܐܕܝܘܡ، ܐܕܝܘܡ ܒܣܝܡܐ ܝܗܘܐ ܠܗ ܟܠܗ. ܠܘܟܘܢ ܘܒܥܝܢ ܗܡܝܢܐ ܫܟܪܢ قناة العراقية السريانية. ܐܝܐ قناة بصراحة ܪܒܐ ܚܕܝ ܠܢ ܒܕܝܗ، ܘܠܐ تقدم من تقدم وتطور ܪܒܐ ܪܒܐ ܪܒܐ، ܝܥܢܝ ܡܦܠܘܛܐ ܚܕܟܡܐ ܡܢܕܝܢ̈ܐ ܕܩܘܪܐ ܕܝܢ ܘܡܬܘ̈ܬܢ ولقاءات إخبارية. ܦܐ ܛܠܒܘܚ ܡܢܗ إن شاء الله ܗܘܝܐ للتقدم إلى الأمام، ܝܥܢܝ عزيزة. ܩܕܝܫܐ ܫܪܠ ܕܝ ܦܘܓܘ، ܝܠܝܕܐ ܝܠܗ ܫܢܬܐ ܕ1858 ܠܡܪܢ. ܝܗܘܐ ܚܕ ܕܝܪܝܐ ܘܩܫܝܫܐ ܩܬܘܠܝܩܝܐ ܦܪܢܣܝܐ، ܚܝܐ ܝܠܗ ܒܡܬܚܐ ܡܢ ܥܘܡܪܗ ܓܘ ܒܪܝܐ ܕܓܙܐܝܪ، ܘܣܗܝܕܐ ܝܠܗ ܫܢܬܐ ܕ1916 ܠܡܪܢ. ܐܕܝܘܡ ܗܘܐ ܚܕ مناسبة ܦܪܝܫܬܐ، ܩܕܝܫܘܬܐ ܕܫܪܠ ܕܝ ܦܘܓܘ ܫܘܪܟ ܠܗ ܒܓܘܗ ܚܬܘ̈ܬܐ أخوات يسوع الصغيرات، ܘܥܒܕ ܠܢ ܚܕ احتفال ܐܟܐ ܪܒܐ ܒكاتدرائية ܕܡܪܝ ܝܘܣܦ، ܡܫܘܪܟ ܠܗ ܒܓܘܗ سيدنا ܫܠܝܡܘܢ وسفير البابوي ܘܚܬܘ̈ܬܐ ܘܥܡܐ ܒܪܝܟܐ، وأكيد ܟܠܢ ܡܨܠܘܝܐ ܒܕܠ ܚܬܘ̈ܬܐ ܕܝܢ ܪܒܢܝܬ̈ܐ ܘܒܕܠ ܫܝܢܐ ܘܫܠܡܐ ܗܡ ܡܨܘܠܐ ܠܢ ܒܬܪ ܕܝܢ ܥܝܪܩ ܘܒܟܠ ܥܠܡܐ ܘܒܐܘܟܪܢܝܐ ܘܒܪܘܣܝܐ، وإن شاء الله ܐܢܝ ܩܕܝܫ̈ܐ ܕܥܕܬܐ ܗܘܝ شفعاء ܛܠܢ. ܩܡ ܚܕܟܡܐ ܝܪ̈ܚܐ ܥܒܕ ܠܗܢ ܘܬܝܟܢ، ܩܡ ܠܗ ܥܒܕ ܠܗ ܚܕ ܩܕܝܫܐ ܫܡܗ ܫܪܠ ܕܝ ܦܘܓܘ، ܘ15 ܒܝܪܚܐ ܐܢܝ ܩܡ ܥܒܕܝ ܗܘܘ ܠܗ ܡܢ ܝܪܚܐ ܕܦܝܕ ܠܗ. ܦܐ ܐܕܝܘܡ ܗܘܐ ܚܕ مناسبة ܩܠܝܕܝܐ ܩܕ ܡܝܕܥܝ ܐܢܫ̈ܐ ܐܒܗ. ܗܘܐ مناسبة ܟܠܫ ܚܠܘܬܐ، ܘܝܠܗ ܓܡܝܥܐ ܗܕܟ ܐܢܫ̈ܐ ܟܒܝܪ̈ܐ ܓܘ كاتدرائية ܕܡܪܝ ܝܘܣܦ. ܗܘܐ ܚܕ مناسبة ܟܠܫ، ܝܥܢܝ، ܚܠܝܬܐ، ܘܗܝ ܩܕܝܫܐ ܛܘܒܘܝ ܠܟܠܢ إن شاء الله ܫܩܠܘܚ نفس ܕمسير ܕܝܗ، ܗܘܐ ܚܕ نموذج ܛܠܢ، ܘ الحمد لله، ܗܘܐ مناسبة ܟܠܫ ܚܠܝܬܐ، ܘܚܙܐ ܠܢ جماعة ܗܘܚ ܠܐ ܗܘܚ ܚܙܝܐ من زمان، والحمد لله، ܗܘܐ ܚܕ لقاء ܟܠܫ ܒܣܝܡܐ ܘܚܠܝܐ. ܓܐܟ ܢܒܝܐ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.